ܗܕܝܐ ܓܘ ܕܐܗܐ ܬܦܩܬܐ ܙܥܘܪܬܐ ܡܢ ܕܐܢܝ ܦܪ̈ܨܘܦܐ ܕܟܦܝܫܐ ܝܢܐ ܠܐܟܐ ܓܘ ܕܐܗܐ ܪܡܫܐ، ܓܘ ܕܐܗܐ ܚܘܪܙܐ، ܐܝܟ ܕܡܘܕܟܪܗ ܐܚܘܢܐ ܝܩܝܪܐ ܐܫܘܪ، ܩܕ ܫܒܝܩ ܠܢ ܗܡܙܡܬܐ ܥܡ ܩܫܝܫܐ ܝܩܝܪܐ، ܟܘܪܐܦܣܩܘܦܐ ܡܩܠܣܐ ܕܢܝܐܝܠ ܫܡܥܘܢ. ܐܕܝܐ ܐܢܐ ܝܕܥܢ ܐܗܐ ܦܪܨܘܦܐ ܡܢ ܙܒܢܐ ܕܝܠܗ ܐܬܝܐ ܠܐܟܐ ܘܫܘܬܐܣܐ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܟܕ ܐܢܐ ܝܘܢ ܬܒܥܢܐ ܠܡܪܥܝܬܐ ܕܐܗܐ ܝܩܝܪܐ ܘܐܝܬ ܠܗ ܚܕ ܫܘܦܐ ܕܐܝܩܪܐ ܠܟܣܠܝ. ܐܕܝܐ ܪܒܝ ܩܫܐ، ܒܥܝܚ ܝܗܒܬ ܠܢ ܚܕܐ ܡܕܥܢܘܬܐ ܟܪܝܬܐ ܒܘܬ ܚܝܘܬܘܟܘܢ، ܫܪܫܘܟܘܢ، ܘܪܗܛܐ ܕܩܪܝܢܘܟܘܢ، ܘܗܠ ܕܡܛܐ ܠܘܟܘܢ ܠܐܗܐ ܡܕܝܢܬܐ ܕܝܘܢܫܘܦܝܢܓ ܘܫܘܬܐܣ ܠܘܟܘܢ ܠܐܟܐ. ܦܩܕܘܢ. ܒܣܝܡܐ ܪܒܐ ܪܒܝ ܣܡܝܪ، ܐܝܬ ܠܝ ܐܝܩܪܐ ܫܘܗܪܐ ܒܝܘܟ ܘܒܟܠ ܓܘܢܩܢ ܐܝܟ ܕܝܘܟ ܕܝܢܐ ܩܪܝܐ، ܘܕܝܢܐ ܚܝܫܐ ܓܘ ܕܐܗܐ ܪܗܛܐ ܕܫܩܝܠܐ ܝܘܠܦܢܐ ܘܫܩܝܠܐ ܫܘܦܐ ܡܝܘܩܪܐ ܓܘ ܫܘܬܦܘܬܐ ܕܐܗܐ ܐܬܪܐ، ܘܕܐܝܬ ܠܗܘܢ ܚܕ ܓܪܐ ܕܡܠܦܢܘܬܐ ܐܝܟ ܕܝܘܟܘܢ. ܐܝܬ ܠܝ ܪܒܐ ܐܝܩܪܐ ܫܘܗܪܐ ܒܟܠܘܟܘܢ. ܐܢܐ ܝܘܢ ܕܢܝܐܝܠ ܒܪܘܢܐ ܕܓܝܘܪܓܝܣ ܫܡܥܘܢ ܚܣܪܘ ܕܣܠܡܣ. ܐܨܠ ܕܝܢ ܝܠܗ ܡܢ ܐܝܪܢ، ܡܢ ܣܠܡܣ. ܒܒܝ ܫܢܬܐ ܕ1922 ܡܢ ܐܝܪܢ ܚܝܫܐ ܝܠܗ ܠܥܝܪܩ. ܡܢ ܒܬܪ ܥܝܪܩ ܕܗܘܐ ܠܗ ܡܢ ܕܡܠܬܢ ܐܬܘܪܝܬܐ ܡܢ ܬܘܪܟܝܐ، ܚܪܬܐ ܓܘ ܐܝܪܢ، ܒܬܪ ܕܥܪܩ ܠܗܘܢ ܡܢ ܣܠܡܣ ܘܐܘܪܡܝ ܟܠ ܡܘܕܠܐ ܐܬܐ ܠܗܘܢ ܗܠ ܗܡܕܢ. ܘܓܘ ܕܗܝ ܐܘܪܚܐ ܒܝܠ ܐܘܪܡܝ ܘܗܡܕܢ ܪܒܐ ܗܠܒܬ ܡܢ ܐܢܫ̈ܐ ܕܝܢ ܒܦܪܝܫܘܬܐ ܣܒ̈ܐ ܘܝܠ̈ܐ ܙܥܘܪ̈ܐ ܬܠܝܩ ܠܗܘܢ، ܡܝܬ ܠܗܘܢ، ܦܝܫ ܠܗܘܢ ܓܠܝܒܐ، ܦܝܫ ܠܗܘܢ ܩܛܝܠܐ، ܐܝܟ ܕܟܠܢ ܝܕܥܚ. ܘܐܢܐ ܓܢܝ ܙܐ ܬܪܝ ܡܢ ܥܡܬܘ̈ܬܝ ܒܗܝ ܐܘܪܚܐ ܡܢ ܐܘܪܡܝ ܗܠ ܗܡܕܢ ܦܝܫ ܠܗܘܢ ܓܠܝܒܐ ܡܢ ܩܘܪܕܝܐ، ܡܢ ܐܚܪ̈ܢܐ، ܡܢ ܐܢܫ̈ܐ ܕܫܡܢ̈ܢ ܗܘ ܙܒܢܐ ܘܬܠܝܩ ܠܗܘܢ. ܒܒܝ ܡܘܛܐ ܝܠܗ ܠܥܝܪܩ ܚܪܬܐ ܒܬܪ ܕܝܠܗ ܡܝܬܐ ܒܒܗ ܘܝܡܗ ܓܘ ܡܕܝܢܬܐ ܕܩܙܒܝܢ ܓܘ ܐܝܪܢ، ܣܒܒ ܒܬܪ ܕܡܛܐ ܠܗܘܢ ܗܡܕܢ، ܚܕ ܣܗܡܐ ܡܢ ܐܢܫ̈ܐ ܐܝܟ ܕܐܘܢܓܠܣܢܝ̈ܐ ܬܘܓܒܪܗ ܩܡ ܠܒܠܝ ܠܗܘܢ ܠܥܝܪܩ، ܩܡ ܐܬܝ ܠܗܘܢ ܓܘ ܟܡܦ ܕܒܥܩܘܒܐ. ܬܡܐ ܙܐ ܓܘ ܕܗܘ ܚܡܐ، ܓܘ ܕܐܢ ܐܗܘܠܬܐ ܠܐ ܒܣܝܡ̈ܐ، ܟܕ ܐܢܫ̈ܐ ܕܝܢ ܝܠܝܦܐ ܠܕܘܟܢ̈ܐ ܒܣܝܡ̈ܐ، ܩܝܪ̈ܐ، ܦܝܚ̈ܐ، ܬܡܐ ܡܝܬ ܠܗܘܢ ܪܒܐ ܡܢܝܗܝ. ܐܝܢܐ ܚܕ ܣܗܡܐ ܥܡܝܗܝ ܝܗܘܐ ܟܠܦܬ ܕܒܒܝ ܕܢܝ، ܒܒܗ ܘܝܡܗ ܘܐܘܢ ܒܢܘܫܗ، ܡܣܒܒ ܝܗܘܐ ܝܟܢܐ، ܐܝܬ ܗܘܐ ܠܗ ܚܡܫܐ ܚܬܘ̈ܬܐ، ܘܬܡܐ ܡܛܐ ܠܗ ܐܘܢ ܒܢܘܫܗ ܡܢ ܒܒܗ ܘܝܡܗ ܠܗܡܕܢ. ܒܪܚܫܐ ܝܢܐ ܠܩܙܒܝܢ، ܠܐ ܝܢܐ ܒܪܚܫܐ ܠܥܝܪܩ، ܐܝܢܐ ܒܣܝܩܐ ܝܢܐ ܠܥܠ ܠܡܕܝܢܬܐ ܕܩܙܒܝܢ. ܬܡܐ ܐܝܟ ܕܟܐ ܗܩܝ ܗܘܘ ܓܘ ܚܕ ܕܝܪܐ ܕܪܒܢܐ ܐܘܪܘܣܢܝܐ ܐܝܬ ܗܘܐ، ܕܝܪܐ ܓܘܪܐ، ܐܝܬ ܗܘܐ ܓܘܗ ܚܕ 200 ܐܘܬܓ̈ܐ، ܒܝܗܒܐ ܝܢܐ ܚܕ ܐܘܬܓ ܩܐ ܟܠ ܚܕ ܟܠܦܬ ܕܡܫܝܚܝ̈ܐ ܒܬܝܒܐ ܝܢܐ ܬܡܐ ܡܢ ܫܢܬܐ 1917 ܗܠ ܫܢܬܐ ܕ1922. ܓܘ ܕܡܬܚܐ ܕܐܢܝ ܫܢ̈ܐ ܒܒܗ ܝܗܘܐ، ܐܝܬ ܗܘܐ ܠܗ ܥܪܒܢܐ، ܟܠܣܟܐ، ܝܥܢܝ ܦܝܬܘܢ، ܦܝܬܘܢ ܒܩܪܝ، ܗܐ. ܐܝܬܢܝ ܗܘܐ ܠܗ، ܫܘܪܐ ܠܗ ܦܠܚܐ ܠܒܘܠܐ ܡܝܐ ܡܢܕܝܢ̈ܐ ܡܢ ܩܙܒܝܢ، ܡܕܝܢܬܐ ܕܩܙܒܝܢ، ܗܠ ܩܨܪ ܫܝܪܝܢ. ܐܝܬ ܗܠܒܬ ܐܢ ܓܒܢ̈ܐ ܕܩܨܪ ܫܝܪܝܢ ܘܗܡܕܢ ܪܒܐ ܫܚܝܢܐ ܝܗܘܐ، ܚܕ ܡܢ ܕܐܢ ܚܫܝܬ̈ܗ، ܡܢ ܕܐܢ ܣܦܪ̈ܗ، ܚܡܐ ܩܡ ܡܚܝ ܠܗ، ܫܡܫܐ ܩܡ ܡܚܝ ܠܗ، ܡܪܥ ܠܗ ܒܐܘܪܚܐ ܘܡܝܬ ܠܗ ܒܐܘܪܚܐ، ܘܦܝܫ ܠܗ ܛܘܡܪܐ ܓܘ ܚܕ ܡܬܐ ܕܐܪܡܢܝ̈ܐ ܩܘܪܒܐ ܕܗܡܕܢ ܫܡܗ ܫܦܫܝܪܝܢ، ܝܥܢܝ ܫܦܪܝܢ، ܠܐ ܡܬܩܪܐ، ܚܕ ܫܡܐ ܗܕܟܐ. ܚܪܬܐ ܒܬܪ ܗܕܟ ܗܠܒܬ ܐܘܦ ܝܡܗ ܡܝܬܐ ܝܠܗ، ܝܥܢܝ ܢܢܘܢܬܝ، ܬܐ ܒܒܝ ܚܪܬܐ ܐܝܬ ܗܘܐ ܠܗ ܚܕ ܚܙܡܐ ܝܗܘܐ ܡܫܬܐܠܢܐ ܕܓܘܡܪܟ ܓܘ ܡܕܝܢܬܐ ܕܩܨܪ ܫܝܪܝܢ ܒܝܠ ܥܝܪܩ ܘܐܝܪܢ، ܒܗܝܪܬܐ ܕܕܐܘܢ ܡܥܒܘܪܗ ܠܗ ܩܐ ܒܒܝ ܩܟܚ ܠܥܝܪܩ، ܘܒܐܬܝܐ ܝܠܗ ܒܫܟܢܐ ܝܠܗ ܓܘ ܡܕܝܢܬܐ ܕܟܪܟܘܟ. ܩܡܘ ܟܪܟܘܟ؟ ܡܢ ܣܒܒ ܓܘܗ ܟܐ ܗܡܙܡܝ ܗܘܘ ܠܫܢܐ ܬܘܪܟܡܢܝܐ. ܘܐܝܟ ܕܒܒܝ ܝܕܥ ܗܘܐ ܠܫܢܐ ܬܘܪܟܡܢܝܐ ܡܢ ܐܬܪܐ، ܡܢ ܣܒܒ ܓܘ ܐܬܪܐ ܕܐܕܪܒܝܓܢ ܝܗܘܐ، ܐܘܪܡܝ ܘܣܠܡܣ ܟܐ ܩܪܝ ܠܗ ܐܕܪܒܝܓܢ، ܝܕܥ ܗܘܐ ܠܫܢܐ ܬܘܪܟܡܢܝܐ، ܠܫܢܐ ܕܥܪܒܝܐ ܠܐ ܝܕܥ ܗܘܐ، ܒܪܚܫܐ ܝܠܗ ܒܚܙܝܐ ܬܡܐ ܓܘ ܟܪܟܘܟ ܒܘܫ ܡܨܐ ܚܝܐ ܡܢ ܣܒܒ ܗܡܙܡ ܐܗܐ ܠܫܢܐ. ܐܗܐ ܚܕ. ܡܢܕܝ ܕܬܪܝ ܙܐ ܡܢ ܣܒܒ ܒܝܕܥܝܐ ܝܠܗ ܩܕ ܚܕܟܡܐ ܚܒܪ̈ܘܬܐ، ܒܢܘܢ̈ܐ ܕܚܒܪ̈ܘܬܐ ܕܡܢܚܐ ܕܒܒܘܗ، ܐܪ̈ܡܢܝܐ، ܕܚܕ ܡܬܐ ܐܝܬ ܗܘܐ ܩܘܪܒܐ ܕܡܬܐ ܕܝܗܝ ܓܘ ܐܝܪܢ ܫܡܗ ܗܦܬܘܢ، ܕܐܪ̈ܡܢܝܐ. ܒܝܕܥܝܐ ܝܠܗ ܩܕ ܐܢܝ ܬܡܐ ܝܢܐ، ܘܒܘܫ ܓܘܪ̈ܐ ܝܗܘܘ ܡܢܗ ܗܠܒܬ ܒܢܘܢ̈ܐ، ܒܪܚܫܐ ܝܠܗ ܬܡܐ ܡܫܟܘܚܐ ܠܗ ܘܐܢܝ ܗܝܘܪܘ ܝܢܐ ܪܒܐ، ܡܨܝܐ ܝܢܐ ܩܕ ܡܠܦܝ ܠܗ ܛܪܝܬܐ ܕܐܬܡܒܝܠ، ܗܘ ܙܒܢܐ ܫܢܬܐ 1924، ܘܥܒܪܐ ܝܠܗ ܓܘ ܥܣܟܪ ܕܐܢܓܠܣܢܝ̈ܐ، ܠܐ ܠܘܝ، ܩܕܡ ܠܘܝ ܗܠܐ. ܥܣܟܪ ܕܐܢܓܠܣܢܝ̈ܐ ܓܢܗ ܐܝܬ ܗܘܐ ܠܗ، ܐܝܓܗ ܐܢܓܠܣܢܝ̈ܐ ܫܩܝܠܐ ܗܘܐ ܥܝܪܩ ܗܠܒܬ ܓܘ ܦܠܫܐ ܩܕܡܝܐ، ܐܝܬ ܗܘܐ ܠܗܘܢ headquarter ܕܝܗܝ ܝܢ ܕܘܟܐ ܓܘܪܬܐ ܕܝܗܝ ܓܘ ܫܪܓܛ، ܘܐܕܝܘܡ ܦܝܫܐ ܝܠܗ ܓܘ ܥܝܪܩ. ܐܝܬ ܒܒܝ ܡܟܬܘܒܐ ܝܠܗ ܬܡܐ، ܒܫܩܠܐ ܝܢܐ ܐܝܟ driver، ܝܥܢܝ شوفير. شوفير، ܐܝܢܐ ܐܝܟ civil، ܠܐ ܝܥܢܝ، ܠܐ ܐܝܟ ܥܣܟܪ، ܠܐ ܐܝܟ سرباز، ܐܝܢܐ ܐܝܟ civil. ܦܠܚܐ ܝܠܗ ܐܝܟ driver ܬܡܐ، ܗܘ ܐܝܬ ܗܘܐ ܚܕܟܡܐ ܐܢ ܐܪ̈ܡܢܝܐ ܡܢܗ ܘܚܕܟܡܐ ܬܘܪܟܡܢܝ̈ܐ ܙܐ. ܚܪܬܐ ܫܢܬܐ 1927 ܐܝܡܢ ܕܝܢܐ ܐܢܓܠܣܢܝ̈ܐ ܡܫܟܘܚܐ ܢܘܛܐ ܓܗܐ ܩܕܡܝܬܐ ܓܘ ܥܝܪܩ، ܫܢܬܐ 1927 ܦܠܛܐ ܝܠܗ ܢܘܛܐ ܓܘ ܥܝܪܩ، ܓܘ ܚܕܐ ܕܘܟܬܐ ܩܘܪܒܐ ܕܣܠܡܢ ܒܟ، ܩܪܝ ܠܗ ܠܐ ܣܘܠܝܡܢ ܒܟ، ܣܠܡܢ ܒܟ، ܛܘܣ ܚܘܪܡܬܘ ܕܐܕܝܘܡ ܩܘܪܒܐ ܕܕܐܝܢ. ܐܝܬ ܥܕܢܐ ܐܢܓܠܣܢܝ̈ܐ ܗܠܒܬ ܐܢܝ ܟܐ ܚܟܡܝ ܗܘܘ ܓܘ ܥܝܪܩ. ܫܢܘܝܐ ܝܢܐ ܟܠܗ ܐܢ ܕܪܝܘܝܪ̈ܐ ܘܦܠܚ̈ܐ ܠܐ ܐܢܓܠܣܢܝ̈ܐ ܕܝܢܐ local ܕܘܟܬܐ، ܫܢܘܝܐ ܝܢܐ ܡܢ ܥܣܟܪ ܕܝܗ ܠܟܘܡܦܢܝܐ ܕܢܘܝܛܐ، ܦܬܚܐ ܝܠܗ ܟܘܡܦܢܝܐ ܕܢܘܝܛܐ، IPC، Iraqi Petroleum Company. ܦܠܚܐ ܝܠܗ ܓܘܗ ܐܝܟ driver، شوفير. ܗܠ ܫܢܬܐ ܕ1945 ܐܝܡܢ ܕܝܠܗ ܒܗܘܝܐ ܩܘܝܡܐ ܝܢ ثورة ܕܪܫܝܕ ܥܠܝ ܓܝܠܢܝ ܟܐ ܩܪܝ ܠܗ ܓܘ ܥܝܪܩ، ܥܪܒܝܘܬܐ، ܥܪ̈ܒܝܐ ܒܪܫܐ ܝܢܐ ܒܐܘܡܬܢܝܘܬܐ ܕܝܗܝ، ܗܘܝܐ ܝܠܗ ܚܕܐ ܪܓܫܬܐ ܐܘܡܬܢܝܬܐ ܘܒܥܝ ܦܪܩܝ ܡܢ ܐܢܓܠܣܢܝ̈ܐ ܘܓܢܝܗܝ ܚܟܡܝ ܠܗ ܥܝܪܩ ܘܩܝܡܐ ܝܢܐ ܕܪܩܘܒܠ ܐܢܓܠܣܢܝ̈ܐ ܘܚܟܡܬܐ ܕܐܢܓܠܣܢܝ̈ܐ، ܘܐܡܪܐ ܝܢܐ ܐܚܢܢ ܓܪܓ ܥܪ̈ܒܝܐ ܗܘܝ ܟܠܗ ܘܠܫܢܐ ܕܥܪ̈ܒܝܐ ܐܚܟܝ ܗܡܙܡܚ ܠܚܘܬܡܐ. ܘܝܐ ܝܠܗ ܗܕܟܐ ܚܪܬܐ ܒܐܡܪܐ ܝܢܐ، ܟܠ ܚܕ ܐܢܫܐ ܕܠܐ ܝܠܗ ܐܨܠܗ ܕܥܝܪܩ ܠܐ ܗܘܝܐ ܦܠܚ. ܓܪܓ ܗܘܝ ܠܗ ܐܢܐ ܡܕܒܪܝܐ scope ܕܥܝܪܩ ܗܘܝ. ܐܝܬ ܡܢܚ ܕܒܒܝ ܥܕܢܐ ܠܐ ܝܠܗ ܒܫܩܠܐ ܝܢ ܦܠܛܐ ܝܠܗ ܡܢ ܟܘܡܦܢܝܐ، ܦܠܚܐ ܝܠܗ ܩܐ ܓܢܗ، ܦܬܚܐ ܝܠܗ ܚܕ ܓܗܐ ܓܙܝܢܘ، ܟܝܚܢܐ، ܘܚܕ ܥܕܢܐ ܚܪܬܐ ܕܘܟܢܐ ܕܥܪܩ ܙܒܢܬܐ، ܘܚܪܬܐ ܗܘܝܐ ܝܠܗ ܩܕ، ܡܣܒܒ ܦܠܝܚܐ ܝܗܘܐ ܪܒܐ ܡܢ ܐܢܓܠܣܢܝ̈ܐ، ܐܝܬ ܠܝ ܝܠܗ ܕܝܗ ܟܣܠܝ ܦܝܫܐ ܘܪܩܐ ܕܫܢܬܐ ܕ27، 1927، 28، 30، ܡܢ ܐܢܓܠܣܢܝ̈ܐ، ܕܗܘ ܕܝܗܘܐ driver ܗܘܝܐ ܩܬܝܗܝ ܕܝܢܐ ܒܟܬܒܐ recommendation ܥܒܕܘ ܩܐ ܕܐܢ ܕܐܬܝ ܒܬܪ ܡܢܗ ܩܕ ܐܘܐ Mister George ܚܕ ܪܒܐ ܨܦܝܝ driver ܝܠܗ ܘܪܒܐ ܨܦܝܝ ܐܢܐ ܡܗܘܡܢܐ ܝܠܗ ܘܠܚܘܬܡܐ. ܒܫܡܥܐ ܝܠܗ ܩܕ ܐܗܐ ܟܘܡܦܢܝܐ ܕܢܘܝܛܐ ܕܘܠܗ ܥܒܕܐ ܣܟܪܘܬ، scrap. ܒܝܕܥܝܐ ܝܠܗ ܡܢܝ ܝܠܗ ܡܫܬܐܠܢܐ ܕܐܗܐ ܫܘܠܐ ܡܢ ܐܢܓܠܣܢܝ̈ܐ، Mister Green، ܒܪܚܫܐ ܝܠܗ ܟܣܠܗ، ܒܐܡܪܐ ܝܠܗ ܐܢܐ ܫܡܥ ܠܝ ܗܕܟܐ ܒܥܝ، ܒܐܡܪܐ ܝܠܗ ܒܥܝܬ ܐܢܬ ܫܩܠܬ ܠܗ؟ ܒܐܡܪܐ ܗܐ، ܐܝܢܐ ܝܕܥܢ ܐܢܐ ܩܕ ܓܪܓ ܟܬܒܚ tender ܕܝܠܗ مزاد سري، ܟܠ ܚܕ ܟܬܒ ܟܡܐ، ܐܝܢܐ ܡܢ 2000 ܕܝܢܪ ܘܠܥܠ. ܗܘ ܙܒܢܐ 2000 ܕܝܢܪ̈ܐ ܝܗܘܐ ܒܪܩܘܒܠ 2 مليون، 2 مليون، ܒܠܟܐ 2 مليار ܕܝܢܪ ܕܐܕܝܘܡ. المهم، ܦܐ ܒܐܡܪܐ ܝܠܗ ܗܐ، ܐܝܢܐ ܐܢ ܡܨܬ ܗܝܪܬ ܠܝ، ܒܐܡܪܐ ܩܬܘ ܪܒܐ ܨܦܝܝ، ܩܬܘܟ 400، ܨܦܝܝ ܝܠܗ، 400 ܕܝܢܪ̈ܐ. ܐܝܓܗ ܒܒܝ ܒܐܡܪܐ ܐܢܐ ܐܡܪܝ ܐܗܐ ܒܠܟܐ ܕܘܠܗ ܒܓܚܟܐ ܒܝܝ ܐܕܝ ܒܛܪܕ ܠܝ، ܣܒܒ ܒܐܡܪܐ ܚܕ ܐܢܫܐ ܪܒܐ ܟܬܪܐ ܘܪܒܐ ܟܪܘܒܐ. ܚܪܬܐ ܒܨܠܝܐ ܝܠܗ ܒܐܡܪܐ ܝܠܗ ܩܬܘ ܗܠ 100، ܒܐܡܪܐ ܩܬܘܟ 100 ܕܝܢܪ ܒܝܢܐ، ܠܐ لازم، ܠܐ ܥܒܕܚ ܠܐ tender، ܠܐ مزاد، ܠܐ ܗܝܟ ܡܢܕܝ. ܫܩܘܠ ܐܢܬ ܩܬܘܟ ܐܚܟܝ 50 ܕܝܢܪ ܐܕܝܐ ܣܗܠ ܠܗ ܘܡܝܠܝ ܚܙܚ ܚܕ ܗܢܐ، ܡܝܠܝ ܟܒܝܬܘ، وصل، ܘܐܢ ܐܚܪܢܐ ܚܪܬܐ ܐܝܢܐ ܒܬܪ ܕܫܩܠܝܬܘܢ ܠܗ ܟܠ ܡܢܕܝܢ̈ܐ. ܒܒܝ ܬܚܡܘܢܐ ܝܠܗ ܐܢ ܗܘ ܫܩܠ ܠܗ ܟܠ ܐܗܐ ܫܘܠܐ، ܚܕ ܡܢܕܝ ܪܒܐ ܓܘܪܐ ܝܗܘܐ، ܕܐܟܝ ܡܨܐ ܓܘ ܕܗܘ بازار ܕܟܪܟܘܟ ܕܝܗܘܐ ܟܠܗ ܓܘܗ ܬܘܪܟܡܢܝܐ ܡܫܠܡܢܐ، ܗܘ ܗܘܝ ܠܗ ܕܘܠܬܐ ܒܩܛܠܝ ܠܗ ܩܐ ܒܘܬ ܪܫ ܕܐܗܐ. ܬܚܡܘܢܐ ܝܠܗ، ܬܚܡܘܢܐ ܝܠܗ ܟܠܗ ܠܝܠܐ ܒܐܡܪܐ ܫܘܪܝ ܬܚܡܘܢܐ ܐܬܐ ܠܗ ܠܒܒܝ ܐܡܪܝ ܠܐ، ܒܬ ܥܒܕܢ ܚܕ ܡܢ ܕܐܢܝ، ܡܢ ܕܐܢܝ ܓܘܪ̈ܢܐ ܕبازار ܕܟܪܟܘܟ، ܗܘܐ شريك، ܩܕ ܚܡܝ ܠܗ. ܗܕܟ ܗܘܝܐ ܝܠܗ شريك ܚܕ ܡܢܗ ܘܚܪܬܐ ܡܣܚܝܢܐ ܡܢܬܘܝܐ ܝܠܗ ܪܒܐ، ܫܢܬܐ 50 ܪܒܐ ܪܒܐ ܡܢܬܘܝܐ ܝܠܗ ܪܒܐ، ܝܥܢܝ ܡܢܬܘܝܐ ܡܢ ܓܒܐ ܕܙܘܙ̈ܐ، ܝܥܢܝ ܪܒܐ ܒܐܬܝܐ ܝܠܗ. ܦܠܚܐ ܝܠܗ ܗܕܟܐ. ܚܪܬܐ ܐܢܐ ܒܪܐ ܗܘܐ ܠܝ ܒܫܢܬܐ ܕ1949، ܐܦܢ ܓܘ ܪܘܫܡܐܝܬ ܟܬܝܒܐ ܝܢܐ 51، ܐܝܢܐ ܕܘܙ 49. ܚܪܬܐ ܒܣܒܒ ܕܐܝܬ ܗܘܐ ܠܗ ܒܨܝܬܐ ܙܘܙܢܝܬܐ، ܐܢܐ ܘܐܪܒܥܐ ܐܚܘܢܘ̈ܬܝ، ܚܡܫܐ ܐܚܘܢܘ̈ܬܝ، ܚܕ ܬܪܝ ܚܬܘ̈ܬܝ، ܫܕܘܪܢ ܝܠܗ ܠܡܕܪܫܬܐ ܐܬܘܪܝܬܐ ܓܘ ܟܪܟܘܟ، ܦܝܫܐ ܝܠܗ ܦܬܝܚܬܐ، ܘܐܘܢ ܓܢܗ ܙܐ ܗܝܘܪܐ ܝܠܗ ܘܝܗܒܐ ܝܠܗ ܙܘܙ̈ܐ ܘܡܢܕܝ ܕܐܝܬ ܗܘܐ ܠܗ ܓܘ ܕܟܣܟܪܒܚܢܐ ܕܝܗ ܩܕ ܦܬܚܝ ܡܕܪܫܬܐ ܓܘ ܟܪܟܘܟ، ܠܫܢܐ ܕܝܢ ܡܩܪܝ ܓܘܗ. ܣܒܒ ܝܗܘܐ ܚܕ ܐܢܫܐ ܐܘܡܬܢܝܐ، ܠܐ ܝܗܘܐ ܪܒܐ ܥܕܬܢܝܐ ܒܒܝ، ܐܝܢܐ ܚܕ ܐܢܫܐ ܪܒܐ ܐܘܡܬܢܝܐ ܝܗܘܐ، ܪܒܐ ܡܓܡܢܐ ܕܐܘܡܬܗ ܘܠܫܢܗ. ܐܝܬܐ ܡܬܘܝܢ ܝܠܗ ܬܡܐ، ܒܙܘܙ̈ܐ ܝܗܘܐ ܗܠܒܬ، ܡܕܪܣܐ private ܝܗܘܐ، private school ܝܗܘܐ. ܡܬܘܝܢ ܝܠܗ ܬܡܐ ܒܩܪܝܐ ܝܘܚ ܠܫܢܐ ܕܣܘܪܬ ܘܒܝܠܦܐ ܝܘܚ ܬܡܐ. ܩܐ ܐܫܬܐ ܫܢ̈ܐ ܩܕܡܝܐ، ܒܬܪ ܐܫܬܐ ܫܢ̈ܐ ܐܚܪܢܐ، ܗܠ ܐܫܬܐ ܫܢ̈ܐ ܝܗܘܐ ܗܝ ܡܕܪܫܬܐ، ܒܬܪ ܐܫܬܐ ܫܢ̈ܐ ܡܫܝܬ 7، ܫܢܘܝܢ ܠܡܕܪܣܐ ܕܚܘܟܡܐ ܕܐܝܬ ܗܘܐ ܒܩܪܝܐ. ܒܬܪ ܗܕܟ ܫܪܘܝܢ ܒܪܚܫܐ ܠܥܘܡܪܐ، ܟܕ ܐܢܐ 12 ܫܢ̈ܐ، ܒܚܙܝܐ ܝܘܢ ܚܕ ܡܢ ܫܒܒܢ ܕܘܠܗ ܒܫܩܠܐ ܩܘܪܒܢܐ ܩܕܡܝܐ. ܗܝ ܥܕܢܐ ܐܚܢܢ ܝܘܚ ܗܘܐ ܛܒܥ ܠܥܕܬܐ ܕܟܬܘܠܝܟ. ܣܒܒ ܒܒܝ ܕܐܢܝ ܐܝܟ ܣܠܡܣ ܝܕܥܝ ܐܢ ܕܝܢܐ ܕܐܝܪܢ، ܣܠܡܣ ܡܢ ܫܢܬ 1700، ܐܢܐ ܚܪܬܐ ܚܙܝܘܢ ܓܘ ܘܪܩܐ ܥܬܝܩܐ، ܫܢܬ 1747، ܐܦܣܩܘܦܐ ܕܣܠܡܣ ܡܢ ܩܫܘ ܗܘܝܐ ܝܢܐ ܛܒܥ ܠܥܕܬܐ ܕܪܗܘܡܐ، ܟܬܘܠܝܟ ܗܘܝܐ ܝܢܐ. ܐܝܬܐ، ܩܡ ܫܕܪܢ ܠܕܐܗܐ ܡܕܪܫܬܐ ܕܥܕܬܐ ܕܡܕܢܚܐ ܡܣܒܒ ܟܐ ܡܩܪܝ ܗܘܘ ܠܫܢܐ ܣܘܪܝ، ܠܫܢܐ ܐܬܘܪܝܐ. ܐܝܬ ܗܘܐ ܠܗܘܢ ܐܘܦ ܥܕܬܐ ܕܟܠܕܝ̈ܐ ܡܕܪܫܬܐ، ܐܘܦ ܐܢܝ ܪܒܢܝܬ̈ܐ ܟܐ ܡܩܪܝ ܗܘܘ ܓܘܗ ܘܚܬܘܡܐ، ܐܚܟܝ ܠܐ ܡܩܪܝ ܗܘܘ ܣܘܪܬ، ܟܠ ܡܢܕܝ ܐܝܟ ܕܝܗܘܐ ܡܕܪܣܐ ܕܚܘܟܡܐ ܒܥܪܒܝ ܝܗܘܐ. ܐܝܬܐ ܡܢ ܗܕܟ ܠܐ ܩܡ ܫܕܪܢ ܬܡܐ، ܩܡ ܫܕܪܢ ܩܕ ܝܠܦܚ ܠܫܢܐ ܣܘܪܬ. ܒܬܪ ܗܕܟ ܐܝܡܢ ܦܪܩ ܠܝ، ܐܝܡܢ ܕܚܙܐ ܠܝ ܚܕ ܡܢ ܕܐܢ ܫܒܒܢ ܒܫܩܠܐ ܝܠܗ ܩܘܪܒܢܐ ܩܕܡܝܐ، ܗܕܟܐ ܓܘ ܠܚܘܪ ܪܝܫܐ. ܐܢܐ ܐܡܪܝ ܩܝܡܝ ܩܡܘ، ܐܢܐ ܠܐ ܥܒܕܢ ܗܕܟܐ. ܐܡܪܐ ܝܠܗ ܕܐܟܝ ܐܝܢܐ ܫܢܬ ܐܬܝܐ، ܐܢܐ ܒܠܒܠܢܘܟ ܩܕ ܩܪܬ، ܓܪܓ ܩܪܬ، ܠܒܠܢܘܟ ܥܘܡܪܐ، ܘܩܪܬ ܩܕ ܫܩܠܬ ܩܘܪܒܢܐ ܩܕܡܝܐ. ܘܝܐ ܝܠܗ ܐܗܐ ܡܢܕܝ ܫܢܬܐ ܕܒܬܪ ܡܢܗ، ܟܕ ܐܢܐ 12 ܫܢ̈ܐ ܝܘܢ ܗܘܐ. ܒܝܠܦܢ ܗܕܟܐ، ܓܗܐ ܩܕܡܝܬܐ ܗܕܟܐ ܒܫܡܥܐ ܝܘܢ ܒܘܬ ܡܫܝܚܐ، ܒܘܬ ܡܪܝܐ ܐܠܗܐ، ܣܒܒ ܟܠܦܬܢ، ܒܝܬܘܬܢ، ܠܐ ܝܗܘܐ ܐܢܫ̈ܐ ܕܥܕܬܐ ܒܕܘܙܘܬܐ. ܒܒܝ ܝܗܘܐ ܐܢܫܐ ܐܘܡܬܢܝܐ، ܥܘܡܪܐ ܠܐ ܝܗܘܐ ܥܒܝܪܐ، 13 ܫܢ̈ܐ ܠܐ ܝܗܘܐ ܥܒܝܪܐ ܓܘ ܥܘܡܪܐ. ܚܪܬܐ ܐܢܐ ܠܒܘܠܘܢ ܚܕ ܓܗܐ ܠܥܘܡܪܐ. ܐܝܬܐ، ܐܘܦ ܐܚܘܢܘ̈ܬܝ ܡܢܕܝ ܠܐ ܐܙܠܝ ܥܘܡܪܐ ܗܕܟ. مهم. ܝܡܝ ܚܕܟܡܐ ܓܗ̈ܐ ܟܐ ܐܙܠܐ ܗܘܐ ܠܒܠܝ ܡܢܗ ܣܘܪܐ ܘܐܢܐ ܟܐ ܙܕܢ ܗܘܐ ܝܬܒܢ ܗܘܐ ܕܦܢܗ، ܠܐ ܐܙܠܢ ܗܘܐ ܟܣ ܝܠ̈ܐ ܣܘܪ̈ܐ ܝܬܒܢ ܗܘܐ ܓܘ ܥܘܡܪܐ. ܐܝܢܐ ܬܡܐ ܒܪܬܢ ܒܚܙܝܐ ܐܗܐ ܐܚܪܢܐ ܡܢ ܡܪܝܐ ܐܠܗܐ، ܡܢ ܐܠܗܐ، ܐܠܗܐ ܗܡܫܐ ܟܐ ܡܦܠܚ ܚܕ ܢܝܫܢܩܐ ܩܐ ܒܪܢܫܐ ܩܕ ܩܪܐ ܠܗ. ܒܚܙܝܐ ܝܘܢ ܐܗܐ ܐܡܪܐ ܝܠܗ ܗܐ ܒܠܒܠܢ. ܒܬܪ ܕܗܝ ܫܢܬܐ ܠܒܘܠܝ ܝܠܗ ܟܣ ܪܒܢܝܬ̈ܐ ܡܩܪܘܝܐ ܝܢܐ ܚܝܪ ܚܪܬܐ ܒܫܩܠܢ ܩܘܪܒܢܐ ܩܕܡܝܐ، ܘܒܐܬܝܐ ܝܠܗ ܩܫܐ ܟܣܠܢ ܒܝܬܐ، ܐܚܪܢܐ ܚܕ ܒܒܝ ܣܙܓܘܪܐ ܝܠܗ ܡܢ ܩܫܐ، ܟܝܪܐ ܡܢ ܩܫܐ. ܐܡܪܐ ܝܠܗ ܩܫܐ ܬܐ ܠܥܘܡܪܐ، ܬܐ ܐܚܢܢ ܐܝܬܠܢ ܟܠ ܝܘܡ ܩܝܛܐ ܐܚܪܢܐ ܒܝܗܒܐ ܝܠܗ، ܬܐ ܩܕ ܩܪܬ ܡܩܪܬ، ܐܬ ܩܪܝܬ ܠܫܢܐ ܣܘܪܝ، ܩܪܝܢ ܟܡܐ، ܩܕ ܡܨܬ ܡܩܪܬ ܩܕ ܣܘܪܝ ܐܘܦ ܐܬ ܩܪܬ ܒܘܫ ܙܘܕܐ ܘܠܐ ܚܘܬܡܐ ܐܝܬܠܢ ܗܕܟܐ ܗܕܟܐ. ܫܪܘܝܢ ܒܪܚܫܐ ܩܝܛܐ ܬܐ ܠܥܘܡܪܐ، ܗܝܓܗ ܟܠ ܝܘܡ ܩܕܡܝܬܐ ܗܠ ܟܐܘܬܪܐ ܒܩܪܝܐ ܨܠܘܬܐ ܡܢܕܝܢ̈ܐ. ܘܪܒܐ ܝܥܢܝ ܣܘܕܝ ܒܐܬܝܐ ܝܠܗ ܡܢ ܕܐܢܝ ܫܘܠܢ̈ܐ ܪ̈ܘܚܢܝܐ، ܒܘܬ ܡܪܢ ܝܫܘܥ ܡܫܝܚܐ، ܒܘܬ ܡܪܝܐ ܐܠܗܐ، ܡܪܬܝ ܡܪܝܡ، ܥܘܡܪܐ، ܗܕܟܐ ܪܒܐ ܫܪܘܝܢ ܣܘܕܝ ܒܐܬܝܐ ܒܕܐܗܐ ܡܢܕܝ. ܘܫܪܘܝܢ ܐܚܪܢܐ ܡܚܘܒܐ ܝܘܢ ܐܗܐ ܫܘܠܐ. ܚܪܬܐ ܒܥܨܪܝܬܐ ܙܐ ܒܪܫܘܢܐ ܐܝܬ ܗܘܐ ܨܠܘܬܐ ܕܪܡܫܐ ܟܐ ܩܪܝ ܗܘܐ ܠܗ، ܟܐ ܐܙܠܚ ܗܘܐ ܘܫܘܪܝ ܒܝܠܦܐ ܘܢܝܚܐ ܢܝܚܐ ܩܫܐ ܐܝܬ ܗܘܐ ܚܕ ܩܫܐ ܚܕܬܐ ܗܘܝܐ، ܐܠܗܐ ܢܛܪ ܠܗ ܕܝ ܦܝܫܐ ܝܠܗ ܐܘܢ ܩܪܢ ܐܢܐ ܝܠܗ ܪܒܝ ܩܕܡܝܐ ܠܐܘܪܚܐ ܕܡܪܝܐ، ܩܫܐ ܣܛܝܦܢ ܪܒܢ. ܪܒܐ ܡܝܩܪܢ ܘܐܝܬ ܠܝ ܐܝܩܪܐ ܓܘܪܐ ܩܬܗ. ܫܪܘܝܐ ܝܗܒܝ ܠܗ ܩܕ ܩܪܢ ܚܕܟܡܐ ܡܢܕܝܢ̈ܐ، ܬܢܢ ܩܘܡ ܫܦܝܪ، ܡܢܕܝܢ̈ܐ ܚܕ ܓܘ ܨܠܘܬܐ. ܚܕ ܝܘܡܐ ܒܐܬܝܐ ܝܠܗ ܐܦܣܩܘܦܐ ܕܡܕܝܢܬܐ ܓܘ ܨܠܘܬܐ ܗܘܝܐ ܝܠܗ ܡܢܢ. ܒܬܪ ܕܝܘܚ ܦܠܛܐ ܡܢ ܨܠܘܬܐ، ܒܩܪܝܐ ܝܠܗ ܗܕܟܐ ܕܪܬܐ ܕܥܘܡܪܐ ܡܢܬܐ، ܐܢܬ ܒܪܘܢ ܡܢܝ ܝܘܬ؟ ܐܝܬ ܡܢܗ ܐܝܬ ܗܘܐ ܩܫܐ ܕܝܗܘܐ ܘܟܐܢܐ ܕܝܗ، ܣܟܪܬܝܪ ܕܝܗ، ܝܕܥܝ ܗܘܐ، ܐܘ ܪܒܐ ܠܐ ܝܕܥܝ ܗܘܐ ܡܢ ܐܢܫ̈ܐ ܕܡܕܝܢܬܐ. ܐܡܪܝ ܐܢܐ ܒܪܘܢ ܦܠܢܝ ܝܘܢ، ܐܡܪܐ ܩܐ ܕܗܘ ܩܫܐ ܝܕܥܬ ܠܗ ܒܒܐ؟ ܐܡܪܐ ܗܐ ܝܕܥܢ ܒܒܘ. ܐܡܪܐ ܩܬܝ ܠܐ ܒܥܝܬ ܗܘܬ ܩܫܐ؟ ܐܢܐ ܟܠܝܐ ܝܘܢ ܗܕܟܐ ܒܝܕܥܝܐ، ܐܡܪܐ ܒܥܝܢ ܐܝܢܐ ܠܐ ܗܘܝܐ. ܐܡܪܐ ܩܬܝ ܩܡܘ ܠܐ ܗܘܝܐ؟ ܐܢܐ ܒܒܝ ܠܐ ܩܒܠ. ܐܡܪܐ ܝܠܗ ܩܐ ܕܗܘ ܩܫܐ، ܝܕܥܬ ܠܗ ܒܒܐ؟ ܐܡܪܐ ܗܐ ܝܕܥܢ ܒܒܘ، ܪܒܐ ܪܒܐ ܙܚܡܬ ܝܠܗ ܫܘܠܗ ܒܒܘ، ܪܒܐ ܩܫܝܐ ܝܠܗ. ܐܡܪܐ ܝܠܗ ܩܐ ܕܗܘ ܩܫܐ، ܨܦܝܝ ܝܢܐ ܩܘܕܡܐ ܣܟܣܠܗ ܗܡܙܡ ܡܢ ܒܒܘ. ܬܢܝ ܒܪܘܢܘܟ ܒܥܝܐ ܗܘܐ ܗܢܐ، ܐܚܢܢ ܒܫܕܪܚ ܠܗ ܡܕܪܫܬܐ، ܐܝܬ ܗܘܐ ܚܕ ܡܕܪܫܬܐ ܕܦܪܢܣܝ̈ܐ ܕܩܫܘܬܐ ܓܘ ܡܕܝܢܬܐ ܕܡܘܨܠ. ܒܫܕܪܚ ܠܗ ܬܡܐ، ܩܪܐ ܘܝܠܗ ܒܠܚ ܬܡܐ. ܒܐܬܝܐ ܠܗ ܝܘܡܐ ܬܪܝ، ܩܫܐ ܟܣܠܢ، ܐܢܐ ܕܒܪܚܫܢ ܒܬܪ ܒܒܝ، ܣܒܒ ܒܕܘܟܢܐ ܕܒܒܝ ܣܟܪܒܚܢܐ ܕܟܐ ܩܪܚ ܠܗ ܐܚܢܢ ܣܟܪܘܬ، ܩܘܪܒܐ ܝܗܘܐ ܠܐ ܝܗܘܐ ܪܚܩܐ ܡܢ ܒܝܬܐ. ܒܪܚܫܐ ܝܘܢ ܒܬܪܗ، ܐܡܪܢ ܒܒܝ ܩܫܐ ܕܘܠ ܦܠܢ ܩܫܐ ܐܬܝܐ. ܗܘ ܩܫܐ ܨܦܝܝ ܗܘܐ، ܬܘܪܟܡܢܝ ܝܕܥܝ ܗܘܐ، ܗܪ ܐܘܢ ܕܗܘ ܐܢܫܐ ܕܟܪܟܘܟ ܝܗܘܐ. ܐܡܪܗ ܡܘܕܝ ܩܫܐ؟ ܐܡܪܢ ܦܠܢ ܩܫܐ ܝܘܣܦ ܐܢܛܘܢ، ܐܠܗܐ ܡܢܚ ܠܗ. ܐܡܪܗ ܡܘ ܒܥܝ ܩܫܐ ܡܢܝ؟ ܐܡܪܗ ܠܐ ܝܕܥܢ. ܐܢܐ ܙܕܝܢ ܠܐ ܝܘܢ ܗܡܙܘܡܐ ܒܕܐܗܐ ܫܘܠܐ ܗܝܟ. ܒܐܬܝܐ ܝܠܗ ܒܒܝ، ܗܡܙܘܡܐ ܡܢܗ ܩܫܐ ܚܘܬܡܐ ܘܗܡܙܡܝܬ̈ܐ ܒܣܝܡ̈ܐ، ܒܩܘܪܐ ܠܦܠܢ، ܐܚܘܢܘ̈ܬܐ ܕܗܘ ܩܫܐ ܝܕܥܝ ܗܘܐ ܠܗܘܢ ܒܒܝ. ܘܒܬ ܐܦܣܩܘܦܐ، ܐܡܪܐ ܝܠܗ ܐܦܣܩܘܦܐ ܩܡ ܫܕܪܝ، ܗܐ، ܐܡܪܐ ܕܐܟܝ ܨܦܝܝ ܝܠܗ، ܐܗܐ ܐܦܣܩܘܦܐ ܨܦܝܝ ܐܢܫܐ ܝܠܗ، ܐܡܪܐ ܒܒܝ، ܐܗܐ ܐܦܣܩܘܦܐ ܨܦܝܝ ܐܢܫܐ، ܙܒܝܢܐ ܝܠܗ ܡܢܝ ܫܠܡܢ̈ܐ، ܝܥܢܝ، ܐܝܡܢ ܕܝܗܘܐ ܒܢܝܐ ܡܛܪܢܚܢܐ، ܒܢܝ ܠܗ ܫܢܬܐ 61، ܙܒܝܢܐ ܝܗܘܐ ܡܢ ܒܒܝ ܐܢܝ ܫܠܡܢ̈ܐ ܦܪܙܠܬܢ ܩܐ ܒܢܝܢܐ ܡܢܕܝ. المهم، ܐܡܪܐ ܗܐ، ܐܝܢܐ ܐܡܪܐ ܩܡ ܫܕܪܝ ܐܢܐ ܩܕ ܗܕܟܐ ܝܠܗ ܡܣܠܐ ܒܪܘܢܘܟ ܒܥܝܚ ܫܩܠܚ ܠܗ، ܫܕܪܚ ܠܗ ܠܡܕܪܫܬܐ ܡܘܨܠ ܩܕ ܩܪܐ ܠܗ ܚܘܬܡܐ. ܒܒܝ ܐܡܪܐ ܠܐ، ܠܐ، ܠܐ. ܝܗܒܬ ܪܒܐ ܫܠܡܐ ܩܐ ܐܦܣܩܘܦܐ. ܐܝܢܐ ܬܢܬ ܩܬܗ ܐܗܐ ܫܘܠܐ ܠܐ ܗܘܐ. ܐܗܐ ܫܘܠܐ ܠܐ ܗܘܐ. ܐܡܪ ܠܗ ܩܡܘ ܠܐ ܚܘܬܡܐ؟ ܐܡܪ ܠܐ، ܠܐ ܗܘܐ، ܫܘܩܠܐ ܕܝ ܙܥܘܪܐ ܝܠܗ. ܐܡܪ ܐܘܟܝ، ܡܘ ܒܬ ܗܘܐ، ܐܢܫ̈ܐ ܬܠܩ ܓܝܢܐ. ܐܡܪ ܠܐ، ܙܥܘܪܐ ܝܠܗ. ܐܡܪ ܠܐ، ܚܘ ܙܥܘܪܐ ܬܡܐ ܙܬܢ ܝܠ̈ܐ ܗܪ ܗܕܟܐ ܙܥܘܪ̈ܐ ܝܢܐ، ܡܣܡܝ ܒܠܐ ܥܠܝܗܝ، ܟܠ ܪܒܐ ܝܠ̈ܐ ܝܢܐ، ܒܚܡܠܝ، ܠܐ ܙܕܥܝ، ܠܐ ܝܢܐ، ܘܒܩܪܝ. ܒܒܝ ܐܡܪܐ ܠܐ، ܐܚܪܢܐ ܒܕܒܩܐ ܝܠܗ ܦܨܠܐ ܦܨܠܐ ܡܗܢܐ. ܒܒܝ ܐܡܪܐ ܠܐ، ܠܐ ܡܨܐ ܕܠܐ ܝܡܗ ܗܘܐ ܪܚܩܐ ܡܢ ܝܡܗ، ܐܕܝܐ ܫܘܩܠܐ ܬܢܝ ܩܐ ܡܛܪܢ، ܐܕܝܐ ܫܘܩܘܢ ܠܗ ܐܗܐ ܡܣܠܐ، ܐܠܗܐ ܪܚܡܢܐ ܩܐ ܚܪܬܐ. ܬܘܝܐ ܝܠܗ ܗܕܟܐ، ܐܢܐ ܒܪܚܫܢ ܡܕܪܣܝ ܡܟܡܘܠܘܢ، ܘܒܪܚܫܢ ܥܘܡܪܐ ܙܐ ܗܡܫܐ ܣܬܘܐ ܚܕ ܓܗܐ ܗܘܝܐ ܝܠܗ ܩܕ ܚܕ ܡܢ ܕܪ̈ܣܬܝ ܐܢܐ ܐܝܡܢ ܕܝܢ ܗܘܐ ܓܘ ܡܕܪܫܬܐ ܫܪܘܝܬܐ ܬܢܚ ܠܗ، ܗܡܫܐ ܟܐ ܦܠܛܢ ܗܘܐ ܝܢ ܕܬܪܝ ܝܢ ܬܠܬܐ ܟܠܣ. ܟܘܬ ܠܐܟܐ ܫܘܪܐ ܠܝ، ܐܬܐ ܠܗ شهادة ܕمدرسة، ܕܘܠܗ ܚܕ ܐܢܐ ܣܡܘܩܐ ܓܘܗ، ܚܕ ܙܪܥܐ ܣܡܘܩܐ. ܐܝܬ ܒܒܝ ܠܐ ܝܕܥ ܠܝ ܫܢܬܐ ܪܒܐ ܕܩܪܝ، ܘܐܚܟܝ ܕܝܠܗ ܚܙܐ ܠܗ ܙܪܥܐ ܣܡܘܩܐ، ܩܪܐ ܠܗ ܩܐ ܐܚܘܢܝ ܓܘܪܐ، ܐܡܪܗ ܡܘܕܝ ܝܠܗ ܐܗܐ ܡܣܐ؟ ܐܡܪܗ ܗܐ ܐܚܘܢܝ، ܐܡܪܗ ܗܐ، ܕܘܠܗ ܐܢܐ ܠܐ ܝܠܗ ܡܘܢܬܝܐ، ܓܘ ܡܘܕ ܐܢܐ ܓܘ ܓܪܫܬܐ ܕܫܟܠܐ. ܠܐ ܓܘ ܚܢܐ، ܓܪܫܬܐ ܕرسم، ܗܐ. ܓܘ رسم ܐܝܬ ܗܘܐ ܚܕ ܪܒܝ ܠܐ ܝܗܘܐ ܚܕ ܐܢܐ، ܡܘܬܝ ܗܘܐ 40 ܠܐ ܡܢ، ܝܥܢܝ ܠܐ ܝܠܗ ܡܘܢܬܝܐ، ܗܐ. ܐܡܪܐ ܝܠܗ، ܕܐܟܝ ܐܡܪܐ ܒܒܝ، ܐܢܬ ܗܡܫܐ ܕܬܪܝ ܦܠܛܬ ܬܠܬܐ؟ ܐܚܘܢܝ ܐܡܪܐ ܗܐ ܗܠܒܬ، ܠܐ ܝܠܗ ܒܩܪܝܐ ܒܚܟܡܬܐ، ܗܪ ܕܘܠܗ ܓܘ ܥܘܡܪܐ ܟܠܗ ܝܘܡܐ، ܒܪܚܫܐ ܥܘܡܪܐ. ܒܒܝ ܒܟܪܒܐ ܝܠܗ ܐܡܪܐ، ܥܘܡܪܐ ܠܐ ܡܐܟܠ ܠܘܟ ܠܚܡܐ ܒܪܘܢܝ، ܩܪܝ ܕܪܣܘܟ ܘܡܬܢܘܟ ܓܘ ܕܗܝ ܡܕܪܫܬܐ ܒܘܫ ܥܠܝܬܐ ܓܘ ܕܗܝ جامعة. ܝܐ ܒܒܝ ܐܡܪ ܒܩܪܝܐ ܝܠܗ ܚܘܬܡܐ، ܐܝܬ ܗܘܐ ܕܝܠܗ ܝܨܚ ܒܒܝ ممنوع ܩܕ ܐܙܠܢ ܥܘܡܪܐ، ܒܒܝ ܠܐ ܐܙܠܚ ܐܚܪܢܐ ܥܘܡܪܐ. ܬܐ ܦܝܫܢ ܗܕܟ ܐܢܐ ܕܐܟܝ ܠܐ ܐܙܠܢ ܥܘܡܪܐ، ܘܩܝܡܢ ܗܘܐ ܪܒܐ ܓܗ̈ܐ ܡܘܪܝܫܐ ܓܠܕܐ، ܣܒܒ ܐܝܬ ܗܘܐ ܚܕ ܪܙܐ ܣܥܬ 6 ܟܠ ܝܘܡ. ܐܙܠܢ ܗܘܐ ܩܝܡܬܐ ܓܠܕܐ ܡܓܢܒܬ، ܐܙܠܢ ܗܘܐ ܪܙܐ ܩܘܪܒܢܐ، ܚܪܬܐ ܕܥܪܢ ܗܘܐ ܒܝܬܐ، ܐܙܠܢ ܗܘܐ ܚܪܬܐ ܠمدرسة. ܗܘܝܐ ܝܠܗ ܗܕܟܐ ܥܒܪܐ ܝܢܐ ܫܢ̈ܐ ܘܒܬܦܩܐ ܝܠܗ ܒܐܦܣܩܘܦܐ ܒܩܘܪܐ ܝܠܗ ܡܘ ܝܠܗ ܐܝܡܢ ܒܪܘܢܘܟ ܗܪ ܐܢܐ، ܐܡܪܐ ܗܐ ܟܠܝܐ ܐܕܝܐ ܙܥܘܪܐ ܝܠܗ ܗܠܐ ܡܢܝ ܡܪܐ ܒܥܝ ܗܘܐ ܩܫܐ. ܐܡܪܐ ܕܐܟܝ ܒܥܝ ܗܡܫܐ ܓܘ ܥܘܡܪܐ ܝܠܗ. ܦܪܘܩܢ ܟܠܣ ܕܬܫܥܐ ܘܪܒܐ ܟܐ ܨܠܢ ܗܘܐ ܒܕܘܙܘܬܐ ܒܘܬ ܒܒܝ ܙܐ. ܚܕ ܝܘܡܐ ܡܢ ܐܝܟ ܕܒܒܝ ܐܡܪܐ ܝܠܗ ܩܬܝ، ܩܘܪܒܐ ܕܥܐܕܐ ܙܥܘܪܐ، ܐܡܪܐ ܒܪܘܢܝ ܩܐ ܥܐܕܐ ܙܥܘܪܐ ܒܗܘܐ ܪܙܐ ܒܪܫܐ، ܗܐ، ܨܦܝܝ ܒܬ ܐܬܢ ܡܢܘܟ ܪܙܐ. ܡܝܬܐ ܝܠܗ، ܓܗܐ ܩܕܡܝܬܐ ܒܬܪ 13 ܫܢ̈ܐ. ܚܪܬܐ ܚܕ ܝܘܡܐ ܝܬܝܒܐ ܝܘܬ ܚܕ ܒܫܬܝܐ، ܟܠ ܒܪܫܘܢܐ ܟܐ ܐܬܝ ܗܘܐ ܡܢ ܫܘܠܐ، ܡܬܝ ܗܘܐ ܥܠ ܦܝܟܘ، ܐܝܫܐ ܐܬܝ ܗܘܐ ܥܪܩܐ. ܒܩܪܝܐ ܝܠܗ ܐܡܪܐ ܩܬܝ ܨܦܝܝ، ܝܥܢܝ ܗܪ ܒܥܝܬ ܗܠ ܐܕܝܐ ܦܝܫܬ ܩܫܐ؟ ܐܢܐ ܕܐܬܚ ܙܕܝܐ ܙܕܝܐ ܐܡܪܢ ܗܐ. ܓܫܘ ܗܕܟܐ ܬܚܡܘܢܝ ܝܠܗ، ܡܓܪܫܐ ܝܠܗ ܚܕ ܓܝܓܪܐ ܗܕܟܐ ܬܚܡܘܢܝ ܝܠܗ، ܐܡܪܐ ܩܬܝ ܪܒܐ ܨܦܝܝ. ܣܝ ܗܘܝ ܩܫܐ. ܒܝܗܒܝ ܠܕܣܬܘܪ، ܗܐ، ܒܬܪ ܬܠܬ ܫܢ̈ܐ، ܗܐ. ܐܝܬ ܠܗ ܡܪܝ ܚܢܐ، المهم ܦܪܩܢ مدرسة ܓܗܐ ܐܦܣܩܘܦܐ ܡܕܝܢܬܐ ܒܫܚܠܘܦܐ ܝܠܗ ܚܝܠܗ، ܐܡܪܐ ܠܐ، ܠܐ ܫܕܪܢܘܟ ܠܕܐܗܐ ܡܕܪܫܬܐ ܕܐܝܬ ܓܘ ܡܘܨܠ، ܐܝܢܐ ܩܪܝ ܦܪܘܩ ܠܗ مدرسة ܟܠܗ، ܝܥܢܝ 12 ܫܢ̈ܐ، ܒܫܕܪܢܘܟ ܠܪܘܡܐ ܩܪܬ ܬܡܐ ܓܘ ܐܢܐ. ܐܝܬ ܗܕܟܐ ܗܘܝܐ ܝܠܗ ܒܙܘܙܐ 67 ܦܪܩܐ ܝܢ ܫܕܘܪܝ ܠܬܡܐ، ܒܩܪܝܐ ܝܢ ܐܫܬܐ ܫܢ̈ܐ ܓܘ ܪܘܡܐ ܦܝܠܣܘܦܝܐ ܘܬܐܘܠܘܓܝܐ. ܚܪܬܐ ܒܕܪܐ ܝܢ ܦܝܫܢ ܩܫܐ ܬܡܐ ܓܘ ܥܝܪܩ. ܐܝܢܐ ܗܡܫܐ ܟܐ ܝܬܒܢ ܡܢ ܩܫܐ ܐܚܪܢܐ ܕܪܫܢ ܐܡܪܢ ܐܚܢܢ ܗܝܝܘܬܢ ܡܘܕܝ ܝܠܗ؟ ܗܠܒܬ ܡܣܒܒ ܡܢ ܙܥܘܪܘܬܢ ܕܘܙܘܬܐ ܡܐܟ ܕܒܒܝ ܙܪܝܥܐ ܝܗܘܐ ܓܘܢ ܐܗܐ ܚܘܒܐ ܕܐܘܡܬܢ، ܠܫܢܢ ܠܚܕ. ܬܘܝܐ ܝܠܗ ܗܕܟ ܒܐܬܝܐ ܝܠܗ ܡܪܝ ܓܝܘܪܓܝܣ ܒܪܚܫܚ ܬܦܩܚ ܒܝܗ ܘܬܡܐ ܡܕܘܥܝܢ ܩܬܗ ܩܕ ܐܢܐ ܬܚܡܢܬܝ ܝܠܗ ܠܐ ܝܠܗ ܫܩܠܬܐ ܕܕܪܓܐ، ܐܝܢܐ ܬܚܡܢܬܝ ܝܠܗ ܡܕܪܫܬܐ ܗܘܝܐ ܠܢ. ܐܡܪܢ ܩܬܘ ܩܕ ܓܘ ܝܪܚܐ ܕܬܡܘܙ ܫܢܬܐ 1981، ܐܡܪܢ ܟܣܝ ܐܢ ܒܥܝܚ ܥܕܬܢ ܐܙܠܐ ܠܩܕܡܐ ܓܪܓ ܗܘܝܐ ܠܢ ܚܕ ܡܕܪܫܬܐ ܩܐ ܟܗܢ̈ܐ ܟܠ ܦܠܛܝ ܡܢ ܓܘܗ ܟܗܢ̈ܐ ܝܠܝܦ̈ܐ، ܝܕܥܝ ܡܘܕܝ ܝܢܐ ܥܒܕܐ. ܐܢ ܠܐ، ܠܐ ܒܙܘܙ̈ܐ، ܠܐ ܒܒܢܝܢ̈ܐ، ܥܕܬܐ ܠܐ ܐܙܠܐ ܠܩܕܡܐ. ܐܝܢܐ ܥܕܬܐ ܒܢܝܐ ܒܐܙܠܐ ܠܩܕܡܐ، ܐܝܟ ܥܕܬ̈ܐ ܐܚܪ̈ܢܐ ܡܘܝܐ ܠܝ، ܥܕܬܐ ܕܐܪ̈ܡܢܝܐ ܦܠܢ ܫܢܬܐ ܕܚܘܬܐ ܝܠܗ ܡܕܪܫܬܐ ܒܡܕܪܫܬܐ ܚܫܬܐ ܝܠܗ ܠܩܕܡܐ ܡܢ ܕܒܪ ܡܦܠܬܐ، ܡܣܒܒ ܟܠ ܥܕܬ̈ܐ ܕܓܘ ܡܕܢܚܐ ܢܦܠ ܠܗܘܢ ܡܢ ܣܒܒ ܡܘ؟ ܡܢ ܣܒܒ ܙܠܘܡܝܐ ܕܗܘܐ ܠܗ ܥܠܝܗܝ، ܚܪܒܐ ܕܗܘܐ ܠܗܘܢ ܥܠܝܗܝ. ܘܥܕܬܐ ܕܝܢ ܒܘܫ ܙܘܕܐ ܡܢ ܟܠܗ ܗܠܐ، ܡܢ ܗܕܟ ܒܠܬܐ ܝܗܘܐ، ܐܝܢܐ ܥܕܬܐ ܕܝܢ ܚܕ ܥܕܢܐ ܝܗܘܐ ܥܕܬܐ ܩܕܡܝܬܐ ܓܘ ܟܠ ܐܣܝܐ. ܐܝܟ. ܦܐ ܐܝܢܐ ܩܕ ܐܙܠ ܠܡܕܪ ܩܕ ܩܝܡܐ ܠܩܠܘܙܐ، ܐܡܪܝ ܝܘܠܦܢܐ ܝܠܗ ܗܘ ܡܢܕܝ ܕܐܒܠ ܠܗ. ܦܐ ܐܡܪܢ ܩܬܘ ܩܕ ܐܢܐ ܗܙܪ ܝܘܢ ܕܒܚܢ ܓܢܝ ܐܝܟܐ ܕܒܥܝܬܘܢ ܐܢ ܡܕܪܫܬܐ ܦܬܚܝܬܘܢ ܐܢܐ ܕܒܚܢ ܓܢܝ ܩܐ ܡܩܪܝܬܐ ܓܘ ܡܕܪܫܬܐ. ܐܡܘܪܘܢ ܩܐ ܩܕܝܫܘܬܐ، ܒܥܝܬܘܢ ܠܐܟܐ ܓܘ ܥܝܪܩ، ܒܥܝܬܘܢ ܓܘ ܚܕ ܐܬܪܐ ܐܚܪܢܐ، ܒܥܝܬܘܢ ܓܘ ܐܡܪܝܟܐ، ܐܝܟܐ ܕܗܘܝܐ. ܐܢܐ ܒܥܝܢ ܕܒܚܢ ܓܢܝ ܩܐ ܕܐܗܐ ܫܘܠܐ. ܐܡܪܐ ܩܬܝ ܗܐ ܚܙܚ، ܠܐ ܝܠܗ ܐܕܝܐ، ܚܙܚ، ܐܚܢܢ ܠܝܬ ܠܢ ܐܚܪ ܡܩܪܝܢܐ ܪܒܐ. ܐܡܪܝ okay، ܢܘܢ ܐܢܐ ܡܫܬܐܠܢܐ ܕܡܕܪܫܬܐ، ܡܝܬܚ ܝܕܥܢ ܐܢܫ̈ܐ ܕܝܢܐ ܩܪܝܐ ܐܢܐ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܬܐܘܠܘܓܝܐ ܕܥܕܬܐ، ܒܣܦܪܐ ܚܕ ܬܪܝ ܫܢ̈ܐ ܥܒܪܐ ܝܢܐ ܙܘܕܐ، ܠܐ ܝܠܗ ܗܘܝܐ ܗܝܟ ܡܢܕܝ. ܘܚܪܬܐ ܐܗܘܠܬ ܕܥܝܪܩ، ܗܝ ܥܕܢܐ ܦܠܫܐ ܗܘܐ ܠܗ، ܦܠܫܐ ܕܥܝܪܩ ܘܐܝܪܢ ܝܗܘܐ ܘܐܢܫ̈ܐ ܠܐ ܡܨܝ ܗܘܘ ܦܠܛ ܗܘܐ، ܐܙܠ ܗܘܐ ܠܒܕܪ، ܦܝܫܐ ܝܠܗ ܡܣܠܐ ܚܕܟܡܐ ܙܚܡܬ. ܘܠܐ ܝܠܗ ܗܘܝܐ ܗܝܟ ܚܕ ܡܢܕܝ. ܗܝ ܥܕܢܐ ܬܚܡܘܢܐ ܐܢܐ ܩܕ ܡܚܝܐ ܡܐ ܩܕ ܠܐ ܒܥܝܢ، ܠܐ ܦܝܫܢ ܐܦܣܩܘܦܐ ܠܐ ܗܢܐ، ܟܬܒܢ ܩܐ ܡܪܝ ܓܝܘܪܓܝܣ، ܡܢ ܐܢܐ ܐܡܪܝܬܘܢ ܩܕܝܫܐ ܠܐ ܒܥܝܢ ܦܝܫܢ ܩܫܐ، ܗܘ ܡܢܕܝ ܕܐܝܬ ܠܝ ܝܘܠܦܢܝ ܒܥܝܢ ܝܗܒܢ ܩܐ ܒܢܝ̈ ܡܠܬܝ. ܒܐܘܪܚܐ، ܒܚܕ ܕܪܓܐ ܟܘܦܐ، ܠܐ ܪܡܐ، ܗܘܢ ܩܘܪܒܐ ܕܡܠܬ، ܦܠܚܢ ܓܘ ܡܠܬ، ܝܗܒܢ ܗܘ ܡܢܕܝ ܕܐܝܬ ܠܝ، ܐܡ ܡܨܝܬܝ ܕܐܝܬ ܠܝ ܡܬܢܐ ܩܐ ܚܠܡܬ ܕܡܠܬ. ܘܗܘܢ ܩܘܪܒܐ ܠܐܢܫ̈ܐ، ܠܓܘܢܩ̈ܐ ܒܦܪܝܫܘܬܐ، ܪܒܐ ܟܐ ܡܣܡܢ ܗܘܐ ܒܠܐ ܠܥܠܝܡܘܬܐ، ܣܒܒ ܥܠܝܡܘܬܐ ܝܠܗ ܐܝܢ ܕܥܬܝܕ ܕܟܠ ܚܕ ܥܕܬܐ ܘܚܕ ܫܘܬܐܣܐ. ܘܪܒܐ ܐܝܬ ܠܗܘܢ ܟܐ ܬܚܪܝ ܠܗ ܗܠ ܐܕܝܐ ܘܡܚܒܪܝ ܠܝ ܡܢ ܪܒܐ ܕܘܟܢ̈ܐ ܕܝܢܐ ܥܠܝܡ̈ܐ ܕܝܢܐ ܗܘܝܐ ܓܘ ܕܐܢܝ ܕܘܟܢ̈ܐ ܕܝܢܐ، ܥܘܡܪ̈ܢܐ ܕܝܢܐ ܗܘܝܐ ܘܡܚܒܪܝ ܠܝ ܘܟܐ ܬܢܝ ܠܗ ܘܟܠ ܚܕ ܣܗܡܐ ܓܘܪܐ ܡܢܝܗܝ ܗܘܝܐ ܕܝܢܐ ܗܘܝܐ ܩܫ̈ܐ، ܫܡܫ̈ܐ، ܘܟܠ ܟܐ ܬܢܝ ܒܕܘܙܘܬܐ ܐܢܬ ܗܘܝܬ ܣܒܒ ܩܕ ܐܚܢܢ ܗܘܝܢ ܝܠܗ ܐܗܐ ܣܘܕܐ ܘܢܦܝܠܚ ܠܕܐܗܐ ܐܘܪܚܐ. ܦܐ ܦܝܫ ܠܝ ܗܕܟ، ܚܪܬܐ ܐܚܪܢܐ ܗܘܐ ܠܗ ܩܣܡܬ، ܐܡܪܘܢ ܩܬܝ ܗܢܐ، ܐܚܢܢ ܩܫܐ ܗܕܟܐ ܦܐܫ ܒܢܘܫܗ ܠܐܟܐ ܘܬܡܐ، ܠܐ ܝܠܗ ܣܘܕܢܬܐ، ܪܚܫܐ ܦܠܛܐ ܥܒܪܐ ܝܢܐ ܒܟܬܬ̈ܐ ܓܘ ܒܝܬ ܩܫܐ، ܠܐ ܗܘܝܐ، ܗܡܙܘܡܐ ܝܢܐ ܩܘܪܕܝܐ ܘܠܐ ܝܕܥ ܡܘܕܝ ܘܡܘܕܝ ܠܐܟܐ ܘܬܡܐ ܓܡܥ ܠܗܘܢ ܐܢܫ̈ܐ. ܗܝ ܥܕܢܐ ܝܢ ܗܘܐ ܫܘܢܝܐ، ܦܝܫ ܠܝ ܫܘܢܝܐ ܡܢ ܡܕܝܢܬܐ ܕܟܪܟܘܟ ܠܡܕܝܢܬܐ ܕܕܗܘܟ. ܗܘܝܐ ܝܠܗ ܗܕܟܐ ܐܚܪܢܐ ܩܣܡܬ ܒܓܒܪܐ ܝܢ، ܘܬܡܘܡܢ ܪܗܛܐ ܕܝܝ ܐܝܟ ܟܗܢܐ ܓܘ ܓܪܒܝܐ ܕܥܝܪܩ، ܓܘ ܪܒܐ ܕܘܟܢ̈ܐ ܥܒܕܢ ܚܠܡܬ ܘܗܝܘܪܢ ܘܡܩܪܘܝܢ ܒܕܘܙܘܬܐ ܗܘܝܢ ܫܡܫ̈ܐ ܩܫ̈ܐ ܦܠܛܐ ܝܢܐ ܓܘ ܕܐܢܝ ܕܘܟܢ̈ܐ. ܒܬܪ ܗܕܟ، ܠܐ ܡܪܝܚܢ ܪܒܐ، ܫܢܬܐ ܕ91 ܐܝܡܢ ܕܝܠܗ ܗܘܝܐ ܦܠܫܐ ܕܟܘܝܬ، ܘܚܪܬܐ ܐܚܪܢܐ ܚܘܟܡܐ ܕܥܝܪܩ ܦܪܦܘܣܐ ܝܠܗ ܓܘ ܕܗܝ ܓܪܒܝܐ ܕܥܝܪܩ ܠܝܬ ܦܝܫܐ ܚܘܟܡܐ، ܒܐܬܝܐ ܝܢܐ ܦܨܠܐ ܦܨܠܐ ܐܢܫ̈ܐ ܡܢ ܒܕܪ، ܐܘܪܓܢܝܙܫܘܢܪ ܘܡܢܕܝܢ̈ܐ ܫܘܬܐܣ̈ܐ، ܘܬܡܐ ܙܐ ܪܒܐ ܚܕ role، ܚܕ ܓܪܐ ܪܒܐ ܨܦܝܝ ܛܘܪܢ ܟܠ ܚܕ ܐܝܙܓܕܘܬܐ ܕܐܬܝܐ ܗܘܐ ܡܢ ܓܪܡܢ، ܡܢ ܦܪܢܣܐ، ܡܢ ܐܝܛܠܝܐ، ܡܢ England، ܐܬܝ ܗܘܐ ܐܝܟ ܐܪܚܐ ܟܣ ܚܘܟܡܐ ܕܕܗܘܟ ܬܡܐ ܕܝܗܘܐ ܩܘܪܕܝܐ ܘܓܘܗ ܘܚܕ ܓܒܐ ܐܬܘܪܝܐ. ܟܐ ܡܝܬܝ ܗܘܐ ܠܗ ܟܣܠܝ ܒܣܒܒ ܝܕܥܢ ܗܘܐ ܠܫܢܐ. ܐܬܝܐ ܝܢܐ ܪܒܐ، ܐܝܐ ܪܘܙܢܡܐ ܕفيغارو ܦܪܢܣܝܐ ܥܒܝܕܐ ܝܢܐ ܡܢܝ interview. ܒܘܩܪܝ ܝܢܐ ܒܘܬ ܥܕܬܢ، ܒܘܬ ܐܘܡܬܢ، ܒܘܬ ܡܠܬܢ، ܘܐܗܘܠܬ، ܗܪ ܗܕܟ ܙܐ ܪܕܝܘ ܕفنلند ܐܬܝܐ ܝܢܐ، ܥܒܝܕܐ ܝܢܐ ܒܥܕܢܐ ܘܪܒܐ ܐܝܬ ܗܘܐ ܠܝ ܕܘܙܘܬܐ ܫܘܦܐ ܓܘ ܩܘܪܕܝܐ ܙܐ، ܗܠ ܕܗܝ ܥܕܢܐ ܩܡ ܓܒܝ ܠܝ ܗܘܢ ܗܘܐ ܚܕ ܡܢ ܡܠܘܟ̈ܐ ܓܘ ܡܘܬܒܐ ܕܡܠܘܟܘܬܐ ܕܚܘܟܡܐ ܕܟܘܪܕܣܬܢ، ܡܨܚ ܬܢܚ، ܝܥܢܝ ܚܘܟܡܐ ܕܗܘ ܓܒܐ. ܐܝܬ ܗܘܐ، ܝܥܢܝ ܡܘܬܒܐ ܕܡܠܘܟܘܬܐ، ܝܥܢܝ الهيئة الاستشارية. ܗܡܙܡܢ ܗܘܐ ܐܢܐ ܪܒܐ ܩܡ ܕܘܙܬܐ، ܝܥܢܝ، ܠܐ ܙܕܥܢ ܗܘܐ ܘܠܐ ܐܚܪܢܐ، ܗܡܙܡܢ ܗܘܐ ܕܘܙ ܟܠ ܚܕ ܡܢܕܝ. ܘܪܒܐ ܦܠܚ ܠܝ ܒܥܕܢܐ ܕܐܝܡܢ ܕܐܡܪܢ ܒܗܘܝ ܓܒܝܬ̈ܐ، ܟܠ ܚܕ ܡܠܬ ܗܘܝ ܠܗ ܓܒܝܬ̈ܐ ܕܝܗ، ܘܦܠܚ ܠܝ ܪܒܐ ܩܕ ܗܘܝ ܠܢ ܐܚܢܢ ܝܗܒܝ ܠܢ ܚܡܫܐ ܟܘܪ̈ܣܝܐ ܓܘ ܦܪܠܡܢ ܕܓܪܒܝܐ. ܩܕ ܒܨܘܪܬܐ ܗܠ ܐܡܪܢ ܚܕ ܚܡܫܐ ܟܘܪ̈ܣܘܬܐ ܐܚܢܢ، ܐܦܢ ܕܐܕܝܐ ܚܕܟܡܐ ܠܐܟܐ ܐܚܢܢ ܚܕܟܡܐ ܡܣܒܒ ܦܝܫܚ ܩܛܝܠܐ، ܦܝܫܚ ܡܘܪܩܐ. ܐܝܢܐ ܠܐ ܗܘܐ ܠܝܬ ܠܢ ܗܩܘܬܐ. ܐܝܬ ܫܘܪܝ ܠܝ ܫܩܠ ܠܝ ܡܢܝ ܐܢܫ̈ܐ ܚܕܪܢ ܟܠ ܐܢ ܓܒܐ ܕܐܝܬ ܗܘܐ ܓܘ ܕܗܘܟ ܕܩܘܪܕܝܐ ܗܘܡܙܡ ܠܝ ܒܘܬ ܕܐܗܐ ܡܢܕܝ. ܐܡܪܝ ܩܬܝ ܗܕܟܐ ܓܪܓ ܗܘܝ ܠܢ ܐܚܢܢ ܚܕ ܚܡܫܐ ܗܢܐ. ܐܝܬ ܗܘܝ ܠܗ ܐܚܪܢܐ ܣܙܓܪܬܐ ܩܕ ܝܗܒܝ ܠܢ ܐܢ ܚܡܫܐ ܟܘܪ̈ܣܝܐ، ܘܥܕܢܐ ܕܗܘܝ ܠܗܘܢ ܓܒܝܬ̈ܐ ܪܒܐ ܗܘܝܪܢ، ܪܒܐ ܦܠܚ ܠܝ ܩܕ ܐܢܫ̈ܐ ܓܒܝ، ܝܥܢܝ، ܓܘܒܝ ܠܢ ܩܐ ܓܢܢ ܚܡܫܐ ܓܢܬ̈ܐ ܦܠܝܛ ܠܗ. ܒܬܪ ܗܕܟ ܒܐܗܐ ܥܕܢܐ ܗܘܝ ܠܗ ܣܢܝܩܘܬܐ ܗܠܒܬ ܓܘ ܓܪܒܝܐ ܕܥܝܪܩ ܒܣܒܒ ܟܠ، ܡܘ ܬܢܚ، ܐܡܒܪ̈ܐ ܕܡܐܟܘܠܬܐ ܡܢܕܝ، ܐܝܡܢ ܕܥܒܪ ܠܗܘܢ ܐܡܪܝܟܝ̈ܐ ܦܝܫ ܠܗܘܢ ܥܒܝܕܐ ܦܪܗܘܕ، ܝܥܢܝ ܦܝܫ ܠܗܘܢ ܓܢܝܒܐ. ܡܐܟܘܠܬܐ ܠܝܬ ܗܘܐ، ܡܢܕܝ ܠܝܬ ܗܘܐ، ܪܒܐ ܙܚܡܬ. ܟܬܒ ܠܢ ܐܢܐ ܘܩܫܐ ܥܡܢܘܐܝܠ ܕܝܠܗ ܐܕܝܐ ܓܘ ܗܢܐ ܒܣܝܡܐ، ܟܬܒ ܠܢ ܚܕ ܟܬܒܐ ܩܐ ܕܘܟܢ̈ܐ ܕܝܕܥܚ ܗܘܐ، ܡܨܝ ܠܢ ܡܢ ܕܐܢ organisation، ܐܢ ܫܘܬܐܣ̈ܐ ܕܐܬܝ ܗܘܐ ܠܢ ܡܢ ܝܘܪܘܦ ܡܐܟܐ ܘܬܡܐ، ܫܩܠ ܠܢ ܫܡܐ ܕܥܘܡܪ̈ܢܐ، ܟܬܒ ܠܢ ܩܐ ܥܘܡܪ̈ܢܐ ܕܝܘܪܘܦ ܩܕ ܗܝܪܬܐ. ܟܬܒ ܠܢ ܐܡܪܢ ܐܚܢܢ ܐܚܘܢܘ̈ܬܘܟܘܢ ܡܫܝܚܝ̈ܐ ܝܘܚ ܠܐܟܐ، ܐܝܟ ܘܠ ܗܕܟܐ ܝܠܗ ܙܚܡܬ ܝܠܗ، ܒܥܝܚ ܡܢܘܟܘܢ ܐܝܟ ܡܫܝܚܝ̈ܐ ܗܝܪܝܬܘܢ. ܐܝܬܐ ܗܝ ܒܣܝܡܐ ܥܕܬܐ ܕܠܢܕܢ. ܫܘܕܪܗܘܢ ܚܕ ܐܢܫܐ ܐܬܐ ܠܗ ܟܣܠܝ ܒܝܬܐ ܘܦܝܫ ܠܗ ܟܣܠܢ، ܦܝܫ ܠܝ ܚܕ ܫܒܬܐ. ܚܕ ܟܗܢܐ ܝܗܘܐ ܕܐܢܝ. ܐܡܝܪܗ ܐܚܢܢ ܡܛܝ ܠܗ ܟܬܒܘܟܘܢ ܠܐܟܐ ܘܬܡܐ، ܦܐ ܐܢܐ ܐܘ مجلس ܕܝܢ، ܐܘ ܡܘܬܒܐ ܕܝܢ، ܫܘܕܪܝ ܠܗ ܡܘܝܢ ܗܝܪܬܐ ܩܬܢ. ܐܚܟܝ ܠܐ ܐܚܟܝ ܩܬܘܟܘܢ، ܐܘܦ ܩܐ ܩܘܪܕܝܐ ܓܗܐ. ܐܡܪܝ ܐܘܟ، ܠܐ ܝܠܗ مسألة. ܦܐ ܒܬܟܪܢ ܗܝ ܥܕܢܐ ܠܝܬ ܗܘܐ ܩܡܚܐ. ܩܡܚܐ ܐܢܫ̈ܐ ܡܝܬܝ ܡܢ ܟܦܢܐ. ܪܒܐ ܐܢܫ̈ܐ ܬܢܝ ܗܘܐ ܐܚܢܢ ܐܢ ܟܡܐ ܥܕܢܐ ܠܐ ܐܟܝܠ، ܐܚܟܝ ܟܪܬܘܦ ܫܠܝܩܚ ܒܐܟܠܐ. المهم، ܦܐ ܥܒܕ ܠܢ ܗܕܟ ܙܒܢ ܩܡܚܐ، ܠܝܬ ܗܘܐ ܦܝܫܐ ܩܡܚܐ، ܗܕܟ ܚܫ ܠܢ ܐܝܬ ܗܘܐ ܐܝܐ United Nations ܐܝܬ ܗܘܐ ܠܗ ܕܘܟܬܐ ܦܬܝܚܐ ܝܗܘܐ ܬܡܐ. ܐܡܝܪܢ ܩܡܘ ܠܐ ܝܬܘܢ ܒܫܒܩܐ ܩܕ ܐܬܐ ܩܡܚܐ ܡܢ ܬܘܪܟܝܐ ܕܘܢܐ ܬܘܪܟܝܐ ܕܒܝܪܬܐ ܝܠܗ حدود، ܠܐ ܝܠܗ ܒܫܒܩܐ. ܣܒܒ ܐܡܝܪܗܘܢ ܩܬܢ ܐܢ ܩܘܪܕܝܐ ܕܟܐ تاجر ܬܥܙܝܬܝ. ܐܡܝܪܗܘܢ ܐܚܢܢ ܕܘܟ ܐܝܬܠܢ ܕܘܢܐ ܕܒܝܪܐ ܐܢ حدود، ܩܡܚܐ ܩܕ ܐܬܐ ܕܘܢܐ ܟܠ ܒܣܦܪܐ ܬܡܐ ܠܐܙܡ ܒܝܠܗ، ܠܐ ܝܢܐ ܒܫܒܩܐ ܥܒܪܝ. ܬܐ ܚܫ ܠܢ ܐܚܢܢ ܠܕܐܢ United Nations، ܐܡܝܪܢ ܩܡܘ ܠܐ ܝܬܘܢ ܒܫܒܩܐ، ܐܢܫ̈ܐ ܡܝܬ ܠܗܘܢ ܡܢ ܟܦܢܐ. ܗܘܐ ܠܗ والحاصل ܚܕ ܫܩܠܬܐ ܝܗܒܠܬܐ، ܦܬܚ ܠܗ ܬܘܪܟܝܐ ܐܢ حدود، ܐܬܐ ܠܗ ܗܝ ܩܡܚܐ، ܐܬܐ ܠܗ ܙܒܢ 1600 ܓܘܢܝܐ ܕܩܡܚܐ. ܘܦܘܠܝ ܠܢ ܩܐ ܐܢܫ̈ܐ ܕܝܢ. ܝܗܒ ܠܢ ܩܐ ܥܕܬܐ ܟܠܕܝܬܐ، ܩܕ ܕܝܢ ܘܩܐ ܩܘܪܕܝܐ ܙܐ. ܒܫܡܐ ܕܡܫܝܚܐ، ܟܐ ܐܙܠܚ ܗܘ ܕܡܢܢ ܗܘ ܐܢܫܐ. ܒܫܡܐ ܕܡܫܝܚܐ، ܩܘܪܕܝܐ ܗܡ ܡܢ ܗܪ ܐܚܬܘܢ ܝܬܘܢ ܕܘܙ. ܘܝܪܢ ܪܒܐ ܒܕܘܙܘܬܐ. ܐܝܬ ܗܘܐ ܠܗ ܗܝܪܬܐ ܕܚܕ ܒܥܕܢܐ، ܚܕ ܥܕܢܐ ܒܠܝܓܐ ܝܘܚ ܗܘܐ ܡܢܕܪܫ ܩܡ ܐܬܝ ܠܢ ܗܝܪ̈ܝܬܐ ܓܘ ܥܘܡܪܐ، ܒܝܗܒܐ ܝܘܚ ܗܘܐ ܐܬܐ ܠܗ ܚܕ ܐܢܫܐ ܡܢ ܐܡܪܝܟܐ. ܡܢ ܟܠܝܦܘܪܢܝܐ. ܫܡܗ ܒܢܝܡܝܢ ܣܕܐ. ܦܝܫܐ ܝܠܗ ܢܛܪ. ܐܡܝܪܗ ܩܬܝ ܩܡ ܩܪܝ ܠܝ ܚܕ ܓܒܐ، ܐܡܝܪܗ ܐܢܐ، ܐܡܝܪܗ ܕܘܢ ܡܘܝܘܟ ܟܬܒܐ ܡܢܗ، ܐܡܝܪܗ ܩܬܝ ܩܪܝ ܠܗ ܩܐ ܐܢܫܐ ܘܓܘܘܒ ܠܝ، ܡܝܬ ܠܗ ܓܘܘܒ ܡܢܘܟ. ܩܪܝ ܠܝ ܟܬܒܐ ܕܘܠ ܒܐܡܪܐ ܩܕ ܐܢܐ ܗܘܡܙܡܢ ܡܢ ܩܕܝܫܘܬ ܦܛܪܝܪܟܐ ܘܡܢ ܡܝܛܪܦܘܠܝܛܐ ܡܪܝ ܓܝܘܪܓܝܣ ܕܝܘܟ ܩܕ ܐܢܬ ܐܬܬ ܠܐܟܐ ܠܐܡܪܝܟܐ ܦܬܚܚ ܡܕܪܫܬܐ ܕܟܗܢ̈ܐ ܩܕ ܡܩܪܬ. ܦܐ ܗܒ ܠܝ ܓܘܘܒ ܡܢ ܕܐܗܐ ܐܢܫܐ ܘܫܕܪ ܠܝ ܗܢܐ ܐܣܚܬܐ ܡܢ ܘܪܩܐ ܕܐܝܬܠܘܟܘܢ ܕܝܘܟ ܘܕܒܢܝ̈ ܒܝܬܘܟ ܟܠ، ܩܕ ܥܒܕܚ ܠܘܟܘܢ ܒܝܙܐ. ܐܢܐ ܦܝܫ ܠܝ ܗܕܟ، ܒܣ ܠܝܬ ܗܘܐ ܠܒܠܝ ܩܕ ܦܠܛܢ ܗܘܐ ܗܝܟ ܐܚܪܢܐ ܡܢ ܥܝܪܩ. ܐܢܐ ܓܢܝ ܕܒܝܚܘܢ ܗܘܐ ܬܡܐ. ܗܘܡܙܡ ܠܝ ܡܢ ܚܕܟܡܐ ܐܢܫ̈ܐ، ܪܒܐ ܐܡܪܘܢ، ܐܝ ܒܣ ܦܝܪܐ ܒܩܫܐ ܣܘܠܚ ܘܬܡܐ ܠܡܕܘ. ܚܪܬܐ ܬܚܡܢܝ ܐܡܪܝ ܐܢ ܐܢܐ ܐܕܝܐ ܬܢܢ ܠܐ، ܒܬܢܝ ܗܐ، ܣܢܩ ܠܢ ܥܠܘܟ ܐܢܬ ܟܐ ܬܢܬ ܗܘܐ ܡܕܪܫܬܐ ܠܐ ܐܬܐ ܠܘܟ ܩܕ ܡܩܪܬ. ܝܥܢܝ ܦܝܫ ܠܝ ܗܕܟܐ، ܦܝܫ ܠܝ ܚܕ ܦܨܠܐ. ܬܪܝ ܫܒ̈ܬܐ ܐܘܢ ܬܘܠ ܬܡܐ ܦܐܫ ܗܘܐ، ܬܚܡܢܝ ܘܒܘܩܪܝ ܡܐܟܐ ܬܡܐ. ܐܚܪܢܐ ܩܛܝ ܠܗ ܐܡܪܢ ܐܘܟܝ، ܝܐ ܒܪܟ ܡܪܝ، ܟܬܒ ܠܝ ܝܐ ܒܪܟ ܡܪܝ ܘܫܘܕܪܝ ܗܢܐ. ܗܘܐ ܠܗ ܐܚܪܢܐ ܗܕܟ ܫܘܪܝܢ ܥܒܕܐ ܩܬܝ، ܒܬܪ ܗܕܟ ܚܕ ܫܢܬܐ ܥܒܪܗ، ܐܬܐ ܠܗ ܩܫܐ ܘܝܠܝܡ ܐܠܗܐ ܢܛܪ ܠܐܟܐ ܐܬܝܐ ܗܘܐ، ܦܐ ܡܘܝܐ ܗܘܐ ܡܐܟܐ، ܡܘܝܐ ܗܘܐ ܗܝܪ̈ܝܬܐ. ܐܝܬܐ ܫܘܕܪܐ ܗܘܐ ܡܢܗ ܐܓܗ ܡܪܝ ܒܒܝ ܟܬܒܐ، ܡܢ ܣܒܒ ܠܝܬ ܗܘܐ post، ܠܝܬ ܗܘܐ، ܕܘܪܬܐ post ܠܝܬ ܗܘܐ ܠܢ. ܐܬܐ ܠܗ ܡܘܝܐ ܠܗ ܦܐܘܢ ܐܡܪܐ ܠܗ ܩܬܝ ܡܪܝ ܒܒܝ، ܕܘܠܗ ܒܝܙܐ ܕܝܘܟ ܚܐܨܪ ܓܘ سفارة ܐܡܪܝܟܐ ܓܘ ܐܢܩܪܐ، ܓܘ ܬܘܪܟܝܐ. ܡܛܝ ܬܡܐ ܘܠܐܟܐ ܘܬܡܐ. ܐܚܪܢܐ ܗܘܐ ܠܗ ܗܕܟ ܩܡ ܠܝ ܙܘܒܢܝ ܒܝܬܐ ܘܬܡܐ ܘܡܢܕܝܢ̈ܐ ܕܒܝܬܐ ܘܠܐܟܐ ܘܬܡܐ ܣܘܦܝܪܝ ܟܠ ܡܢܕܝ. ܘܦܠܝܛ ܠܢ. ܫܢܬܐ ܕ92 ܝܗܘܐ ܒܩܝܛܐ، ܚܫ ܠܢ ܬܘܪܟܝܐ ܬܡܐ، ܡܛܝ ܠܢ ܐܡܪܝܟܐ ܬܡܐ. ܐܚܪܢܐ ܚܪܬܐ ܗܘܐ ܠܗ ܡܚܡ ܬܡܐ، ܩܡ ܡܚܒܪܝ ܩܕܝܫܘܬ ܦܛܪܝܪܟܐ، ܐܡܝܪܗ ܐܝܬܢ ܓܘ ܝܘܢܫܘܦܝܢܓ ܚܕ ܡܕܝܢܬܐ ܝܘܢܫܘܦܝܢܓ ܫܡܗ ܓܘ ܣܘܝܕ، ܩܫܐ ܣܒܐ ܝܠܗ ܘܛܠܝܒܐ ܝܠܗ ܡܢܝܚ، ܘܠܢ ܒܐܙܠܬ، ܐܡܝܪܝ ܒܟܝܦܘܟܘܢ ܟܣ. ܐܝܟܐ ܕܝܬܘܢ ܡܚܫܘܚܐ، ܕܐܝܬܢ ܐܢܐ ܒܚܫܒܐ ܝܬܘܢ ܩܕ ܐܢܐ ܡܨܢ ܬܡܐ، ܐܘܢ ܬܡܐ، ܒܥܝܬܘܢ ܡܚܫܘܚܐ ܝܬܘܢ، ܐܢܐ ܗܙܪ ܝܘܢ. ܬܘܝܕܢ ܘܪܩܝ، ܐܬܐ ܠܗ ܚܕ ܫܢܬܐ ܕ94، ܝܪܚܐ ܕ4، 18 ܒܝܗ، ܓܘ ܝܘܢܫܘܦܝܢܓ، ܘܗܠ ܐܕܝܘܡ ܕܘܢ ܠܐܟܐ ܓܘ ܝܘܢܫܘܦܝܢܓ، ܘܒܣܦܪܢ ܐܕܝܐ ܫܢܬܐ ܕܐܬܝܐ ܩܕ ܐܚܪܢܐ ܡܢܝܚܢ ܚܕܟܡܐ. ܐܗܐ ܝܠܗ. ܡܢ ܓܒܐ ܕܓܢܝ ܘܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ، ܛܥܢܐ ܝܘܢ ܪܒܐ ܡܢܬܐ ܘܐܝܬ ܠܝ ܪܒܐ ܩܘܒܠܛܝܒܘܬܐ ܩܕܡܝܬ ܡܢ ܡܩܠܣܐ ܐܪܟܕܝܩܘܢ ܕܢܝܐܝܠ ܫܡܥܘܢ، ܩܡ ܝܗܒܠ ܠܢ ܐܗܐ ܡܢܗܪܬܐ ܘܐܗܐ ܬܫܥܝܬܐ ܐܦܢ ܕܝܗܘܐ ܓܕܝܡܬܐ ܒܘܬ ܫܪܫܐ ܘܒܘܬ ܐܒܗ̈ܐ ܕܐܟܝ ܕܐܬܐ ܠܗܘܢ ܡܢ ܐܬܪܐ ܕܣܠܡܣ ܗܠ ܒܥܩܘܒܐ ܘܡܢ ܗܕܟ ܠܓܪܒܝܐ ܕܐܬܪܐ ܕܥܝܪܩ. ܘܗܘܝ ܒܣܝܡܐ ܐܦ ܩܐ ܕܐܗܐ ܡܢܗܪܬܐ ܬܫܥܝܬܢܝܬܐ ܩܐ ܕܐܗܐ ܡܡܠܠܐ ܘܡܪܡܝܬܐ ܕܡܘܩܪܒ ܠܗ ܩܬܢ ܘܩܐ ܕܐܢܝ ܝܩܝܪ̈ܐ ܘܝܩܝܪ̈ܬܐ. ܐܦ ܐܝܬܠܢ ܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ، ܐܝܬܠܢ ܪܒܐ ܩܘܒܠܛܝܒܘܬܐ ܡܢ ܟܠܘܟܘܢ ܝܩܝܪ̈ܐ ܘܝܩܝܪ̈ܬܐ ܕܟܦܝܫ ܠܘܟܘܢ ܠܐܟܐ. ܐܚܬܘܢ ܝܘܬܘܢ ܐܝܩܪܐ ܕܐܘܡܬܢ ܘܐܚܬܘܢ ܝܘܬܘܢ ܬܓܐ ܕܪܫܢ. ܘܗܡܫܐ ܒܛܠܒܐ ܝܘܚ ܩܐܠܘܟܘܢ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ. ܘܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ. ܒܣܝܡ̈ܐ.